ཇུ་ལེ། ཏེ་ནེ་ངའེ་གཅེས་པའི་ལ་དྭགས་སི་སློབ་ཕྲུག་ཚང་མ་ལ་བཀྲ་ཤིས་བདེ་ལེགས་དང་ཉམ་པོ། ཏེ་ནེ་དེ་རིང་ང་ཨི་ཀ་ཉེ་ཞ་ཚང་མའི་དུན་ལ་ཏེ་ནེ་ཞུ་ལོན་ཁག་ཅན་ཅིག་དང་རྩ་ཅན་ཅིག་ཁུར་ཏེ་མཇལ་ཏེ་ཨིན། ཏེ་ནེ་ཀ་བོ་ཁེ་ཏེ་ན་ང་དང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་དེ་རིང་ངི་ཞག་པོ་ཏེ་ནེ་ང་དང་རྒྱལ་རབས་དང་ལོ་རྒྱུས་ཟེར་ན་ཏེ་ནེ་གོ་མ་ཞུ་ཁན་ནི་ཞག་ཅིག་ཞག་མ་རིན་ཅན་ཅིག་དང་རྩ་ཅན་ཅིག་ཨིན་ནོག། སོང་པ་སང་ཀ་བོ་ཁེ་ཏེ་ན་ང་དང་ལ་དྭགས་སི་སྤྱི་འཐུས་དཔལ་འཇམ་དབྱངས་ཚེ་རིང་རྣམ་རྒྱལ་ལི་ཐུགས་རྗེ་བཀའ་དྲིན་ནི་བཞག་སྟེ་དེ་རིང་ང་དང་ཏེ་ནེ་བོ་ཊི་སྐད་བོ་ཊི་ཡི་གེ་ཏེ་ནེ་ཞག་ཅིག་ང་དང་དེ་རིང་ནི་ཕར་ལ་ལོ་གཞུང་རྩི་ཅེས་སི་ང་དང་སྐབས་ཅིག་ཐོབ་ཨིན་ཡོད་དེ་ནོག། སོང་པ་སང་ཏེ་ནེ་ཁོང་ངི་ཨི་ཟུག་གོ་ཟུག་ཅིག་མཛད་དེ་ཅིག་ཏེ་ནེ་ང་དང་ལག་ལེན་ཅོ་ཅེས་དང་གྲ་སྒྲིག་ཅོ་ཅེས་པོ་ང་དང་ཁག་ཨིན་ཁན་བོ་ཏེ་ནེ་ཚང་མའི་རྣ་བའི་ནང་བོར་ཏེ། ཏེ་ནེ་ཕྱི་ཟླ་4པའི་ཚེས་25ཞག་ཏེ་ནེ་ཀུན་གཟིགས་པཎ་ཆེན་རིན་པོ་ཆེ་སྐུ་ཕྲེང་11པ་ཏེ་ནེ་དགེ་འདུན་ཆོས་ཀྱི་ཉི་མ་དཔལ་བཟང་པོ་མཆོག་གི་ཏེ་ནེ་སྐུ་ཡི་འཁྲུངས་སྐར་དུས་ཆེན་པོ་ཏེ་ནེ་ཨིན་ན་བཟོ་བ་འཛམ་གླིང་ས་ཕྱོགས་ཚང་མའི་ནང་ཏེ་ནེ་རང་དབང་ང་ཐད་ཁན་ཞི་བདེ་ང་དགའ་ཁན་ནི་སྤྱི་ཚོགས་ཚང་མའི་ནང་རྩིན་ཡོད་དེ་ནོག། ཏེ་ན་ཙོགས་ལ་ན་ནིང་ནི་ཕར་ལ་ཏེ་ནེ་ང་དང་ལ་དྭགས་སི་སྤྱི་ཚོགས་སི་ནང་རྩི་ཅེས་སི་ཏེ་ནེ་སྲོལ་བཟང་པོ་ཞིག་དར་ཨིན་ཡོད་དེ་ནོག། སོང་པ་སང་ཏེ་ན་ཞག་ག་ཏེ་ནེ་ང་ཞེ་དེ་རིང་ནི་ཕར་ལ་ཏེ་བོ་གྲ་སྒྲིག་ཨིན། ཏེ་ནེ་ང་དང་བོད་རིགས་ཀྱི་ཏེ་ནེ་ཡིག་གཟུགས་ཀྱི་འགྲན་བསྡུར་ཅིག་ཏེ་ནེ་འཛིན་གྲྭ་5པ་ནེ་ཏེ་ནེ་10པ་ཚུགས་པའི་སློབ་ཕྲུག་ཀུན་ལ་ཏེ་ནེ་སྐབས་ཅིག་ཕུལ་ཅེས་ཨིན། ཏེ་ནེ་ཏེ་ན་ཙམ་ཐུབ་ཐུབ་ཞིག་ཉེ་ཞ་ཏེ་ནེ་མཉམ་ཞུགས་ཅོ་ཟ་ཙ་ཏེ་ང་ཞེ་ཞུ་བ་ཕུལ་ལེད། ཏེ་ནེ་ཨང་རིམ་དང་པོ་གཉིས་པ་གསུམ་པ་ཏེ་ནེ་ཤོད་ཁན་ཀུན་ལ་ཏེ་ནེ་ང་ཞེ་གསོལ་རས་ཤིག་ཕུལ་ཅེས་སི་ཏེ་ནེ་ཚིར་བཞེངས་ཅོས་ཏེ་ཡོད་པིན། སོང་པ་སང་ཏེ་ནེ་ཉེ་ཞ་སློབ་ཕྲུག་ཀུན་ཙམ་ཐུབ་ཐུབ་ཞིག་ཏེ་ནེ་ཨིན་ན་མཉམ་ཞུགས་ཅོ་ཟ་ཟེར་ཏེ་ང་ཞེ་ཕྱོགས་ནེ་ཞུ་བ་ཕུལ་ལེན། ཐུགས་རྗེ་ཆེ། བཀྲ་ཤིས་བདེ་ལེགས་ཚང་མ་ལ་ཞུ།